ຈື່ໄວ້ເດີ້ ຕາຍໄປກໍເອົາເງິນໄປບໍ່ໄດ້ດອກ ແຕ່ວ່າຂາດເງິນເຮົາຊິຮູ້ສຶກຄືຊິຕາຍນີ້ລະ. ເງິນຊື້ຄວາມຮັກບໍ່ໄດ້ ແຕ່ຄວາມຮັກອາດເສື່ອມຫາຍຖ້າຂາດເງິນ. ເງິນບໍ່ສາມາດຊື້ການນອນຫຼັບໄດ້ດອກ ແຕ່ບໍ່ມີເງິນເຮົາກໍນອນບໍ່ຫຼັບ. ເງິນບໍ່ສາມາດຊື້ສຸຂະພາບທີ່ດີໄດ້ ແຕ່ເພື່ອສຸຂະພາບທີ່ດີຕ້ອງໃຊ້ເງິນ. ເງິນຊື້ຄວາມເກັ່ງກາດບໍ່ໄດ້ ແຕ່ຄວາມຮູ້ ແລະ ປະລິນຍາໄດ້ມາຕ້ອງໃຊ້ເງິນ. ຄົນໂງ່ຄືຄົນສະຫຼາດຕອນມີເງິນ ແຕ່ຄົນສະຫຼາດກາຍເປັນຄົນໂງ່ໃນຍາມບໍ່ມີເງິນ. ເງິນບໍ່ແມ່ນທຸກສິ່ງທຸກຢ່າງ ແຕ່ທຸກສິ່ງທຸກຢ່າງຕ້ອງການເງິນ. ເລື່ອງເງິນມັນເປັນເລື່ອງເລັກ ແຕ່ຖ້າບໍ່ມີເງິນມັນເປັນເລື່ອງໃຫຍ່. ເຊື່ອວ່າເງິນບໍ່ແມ່ນແກ້ວສາລະພັດນຶກ ແຕ່ຖ້າເຮົາບໍ່ມີເງິນກະຄິດອີ່ຫຍັງບໍ່ອອກສາລະພັດຢ່າງ. ເບິ່ງຈົບແລ້ວກະຟ້າວໄປຂະຫຍັນເຮັດງານ ຢ່າລືມວ່າຖ້າຂີ້ຄ້ານເຮົາຊິອົດຕາຍ. ຄວາມຈິງຂອງຊີວິດຢ່າງໜຶ່ງກໍຄື ບໍ່ວ່າເຮົາຊິທຸກຍາກລຳບາກ ຜິດຫວັງ ຮ້ອງໄຫ້ເສຍໃຈປານໃດ ສຸດທ້າຍດຽວມັນກໍຜ່ານໄປ. ຖ້າມື້ນີ້ມັນແຍ່ ຢ່າເພິ່ງເບິດກຳລັງໃຈ. ບອກເຈົ້າຂອງວ່າ ຄວາມໂຊກຮ້າຍມັນບໍ່ໄດ້ຢູ່ກັບເຮົາໄປຕະຫຼອດຊີວິດດອກ. ຄົນທີ່ເຂັ້ມແຂງບໍ່ແມ່ນຄົນທີ່ບໍ່ເຄີຍຮ້ອງໄຫ້ ແຕ່ບໍ່ວ່າເຂົາຊິລົ້ມຈັກເທື່ອ ຊິຮ້ອງໄຫ້ໜັກປານໃດ ສຸດທ້າຍເຂົາກໍປາດນ້ຳຕາ ແລ້ວລຸກຂຶ້ນສູ້ຕໍ່ໄດ້.